ນີ້ທຸກຄົນ ດຽວຄລິບນີ້ຕ້ອມກໍຈະພາທຸກຄົນໄປຊົມການຝຶກຂອງທະຫານດາວນະຄັບຜົມ ຝຶກຍິງເຄື່ອງຍິງຈະຫຼວດ SR5 ນະຄັບ ຈາກປະເທດຈີນນັ້ນເອງນະຄັບຜົມ. ລະບົບ SR5 ນະຄັບຜົມ ກໍຄືເຄື່ອງຍິງຈະຫຼວດຫຼາຍລຳກ້ອງນັ້ນເອງ ທີ່ໄລ່ມາຈາກປະເທດຈີນນະຄັບຜົມ. ສຳລັບເຄື່ອງຍິງຈະຫຼວດຫຼາຍລຳກ້ອງ SR5 ນີ້ ປະຈຳການໃນກອງທັບລາວມີຢູ່ 12 ຄັນນັ້ນເອງນະຄັບ ຕັ້ງແຕ່ປີ ພ.ສ. 2601 ນະຄັບ ເພື່ອຍົກລະດັບແສນຍານຸພາບທາງການທະຫານ ໂດຍຈັດເປັນໜຶ່ງໃນລະບົບອາວຸດທີ່ມີຄວາມທັນສະໄໝ ແລະ ຊົງອານຸພາບທີ່ສຸດໃນປະເທດລາວນະຄັບຜົມ. ສຳລັບລະບົບເຄື່ອງຍິງຈະຫຼວດຫຼາຍລຳກ້ອງ SR5 ນະຄັບຜົມ ມັນສາມາດຕິດຕັ້ງລະບົບສອງລະບົບດ້ວຍກັນນະຄັບຜົມ ກໍຄືລະບົບພອສຂະໜາດ 122 ມິນລີເມດ ຈຳນວນ 20 ນັດນະຄັບຜົມ ແລ້ວກໍພອສຂະໜາດ 220 ມິນລີເມດ ຈຳນວນຫົກນັດນັ້ນເອງນະຄັບ. ສຳລັບໄລຍະການຍິງຂອງເຈົ້າ SR5 ນະຄັບຜົມ ຈະຫຼວດຂະໜາດ 220 ມິນລີເມດ ສາມາດຍິງໄກເຖິງ 50 ເຖິງ 70 ກິໂລເມດດ້ວຍກັນນະຄັບຜົມ ໃນຂະນະທີ່ຈະຫຼວດຂະໜາດ 122 ມິນລີເມດ ສາມາດຍິງໄກເຖິງ 20 ຫາ 50 ກິໂລເມດນະຄັບຜົມ ກໍຖືວ່າໄກຢູ່ນະຄັບຜົມ. ແຕ່ສຳລັບຂະໜາດ 222 ມິນລີເມດນະຄັບຜົມ ມັນຍິງໄກສຸດ 70 ກິໂລເມດນະຄັບຜົມ ມັນຍິງພອດໜຶ່ງປະມານຫົກນັດນັ້ນເອງນະຄັບຜົມ ເຊິ່ງນ້ອຍກວ່າຂະໜາດ 122 ມິນລີເມດນະຄັບຜົມ. ສຳລັບລະບົບເຄື່ອງຍິງຈະຫຼວດ SR5 ນະຄັບຜົມ ມັນສາມາດຮັບການຕິດຕັ້ງລະບົບນຳວິຖີດ້ວຍ GPS ນະຄັບຜົມ ແລະກໍເລເຊີນັ້ນເອງນະຄັບ. ຈະຫຼວດຫຼາຍລຳກ້ອງ SR5 ນະຄັບຜົມ ມັນຕິດຕັ້ງກັບລົດບັນທຸກຂະໜາດ 6x6 ລຸ້ນທາ 5310 ນະຄັບຜົມ. ດຽວເຮົາໄປຊົມກັນນະຄັບຜົມວ່າ ທະຫານຂອງ ສປປ ລາວ ນີ້ຈະມີການຝຶກແບບໃດນະຄັບຜົມ ໃນການຍິງເຈົ້າຈະຫຼວດຫຼາຍລຳກ້ອງ SR5 ນະຄັບຜົມ ເຊິ່ງເປັນອາວຸດທີ່ປະຈຳການໃນ ສປປ ລາວ ຈຳນວນ 12 ຄັນນັ້ນເອງນະຄັບຜົມ. ດຽວເຮົາໄປຮັບເບິ່ງຮັບຊົມກັນນະຄັບ. ກອງພັນໃຫຍ່ 621 ປືນໃຫຍ່ລູກສອນໄຟໜ້າດິນ ແມ່ນກົມກອງກຳລັງໄຟ ຊ່ວຍໜູນກຳລັງທະຫານຫາບ ໃນການເຮັດໜ້າທີ່ສູ້ຮົບປົກປັກຮັກສາ ແລະ ສ້າງສາພັດທະນາປະເທດຊາດ. ຄະນະພັກຄະນະບັນຊາໄດ້ສຸມໃສ່ປະຕິບັດວຽກງານຮັບປະກັນ ເຮັດໃຫ້ສະພາບມີຄວາມສະຫງົບ, ກຽມພ້ອມສູ້ຮົບ, ສຶກສາອົບຮົມໃຫ້ພະນັກງານນັກຮົບມີແນວຄິດການເມືອງໜັກແໜ້ນ, ມີຄຸນສົມບັດສິນທຳປະຕິວັດ, ກຳແໜ້ນແນວທາງນະໂຍບາຍຂອງພັກ, ຂໍ້ກຳນົດກົດລະບຽບຂອງກອງທັບຢ່າງເຂັ້ມງວດ, ຍົກສູງວຽກງານການອົບຮົມຫັດແອບການເມືອງການທະຫານ, ພະລາທິການເຕັກນິກການທະຫານ ແລະ ເຫຼົ່າຮົບວິຊາສະເພາະ ໃຫ້ມີຄວາມຊຳນິຊຳນານ ໂດຍເນັ້ນໜັກໃສ່ການອົບຮົມຫັດແອບຍິງລູກປືນແທ້, ປືນໃຫຍ່ລູກສອນໄຟໜ້າດິນ ໃຫ້ພະນັກງານນັກຮົບມີຄວາມຊຳນິຊຳນານ, ສາມາດຊີ້ຈຸດພິກັດ ແລະ ວາງເປົ້າໝາຍທີ່ແມ່ນຍຳໄດ້ 100 ສ່ວນຮ້ອຍ. ໂດຍປະຕິບັດຕາມຄຳສັ່ງຂອງຄະນະພັກຄະນະບັນຊາ, ທາງກົມກອງໄດ້ເລັງໃສ່ວຽກງານການອົບຮົມຫັດແອບເປັນຫຼັກ, ໂດຍສະເພາະແມ່ນວິຊາສະເພາະ SR5 ໄດ້ອົບຮົມປະຈຳໄຕມາດປະຈຳປີ. ໃນຊຸມປີຜ່ານມາ, ກົມກອງໄດ້ຮ່ວມອົບຮົມ ແລະ ຊ້ອມຮົບກັບເພື່ອນບ້ານ, ສາມາດນຳມາສຶກສາອົບຮົມກົມກອງເຜີຍແຜ່ຄວາມຮູ້ໃຫ້ພະນັກງານກ່ຽວກັບພາຫະນະຊະນິດນີ້ໄດ້ດີສົມຄວນ. ເຮົາ ພັນຕີ ພຸດ ແກ້ວບຸນເຮືອງ ຮັກສາການຫົວໜ້າການທະຫານກອງພັນນ້ອຍທີ 2 ໂດຍປະຕິບັດຕາມຄຳສັ່ງຂອງຄະນະພັກຄະນະບັນຊາ ກໍຄືທາງຂະແໜງອົບຮົມກອງພັນໃຫຍ່ວາງອອກ, ທາງກົມກອງພວກເຮົາກໍຖືວ່າໄດ້ເລັງໃສ່ວຽກງານອົບຮົມເປັນຫຼັກ, ໂດຍສະເພາະແມ່ນວິຊາສະເພາະ SR5 ຖືວ່າໄດ້ອົບຮົມປະຈຳໄຕມາດປະຈຳປີຂອງກົມກອງ. ໃນຊຸມປີຜ່ານມາ ຖືວ່າກົມກອງພວກເຮົາກໍຖືວ່າໄດ້ຮ່ວມອົບຮົມ ແລະ ຊ້ອມຮົບນຳເພື່ອນບ້ານ ສປ ຈີນເນາະ ຖືວ່ານຳມາສຶກສາອົບຮົມກົມກອງພວກເຮົາ ແລະ ສາມາດຍິງລູກປືນແທ້ໃນໄລຍະຜ່ານມາ ແລະ ສາມາດເຜີຍແຜ່ຄວາມຮູ້ ຮັບຮູ້ຂອງອ້າຍນ້ອງກົມກອງ ຖືວ່າສາມາດຕີລາຄາໄດ້ ອ້າຍນ້ອງກົມກອງພວກເຮົາຖືວ່າມີຄວາມຮັບຮູ້ ແລະ ເຂົ້າໃຈກ່ຽວກັບພາຫະນະອາວຸດຊະນິດນີ້ ແລະ ສາມາດເຫັນໄດ້ວ່າອ້າຍນ້ອງກົມກອງພວກເຮົາຖືວ່າສາມາດນຳໃຊ້ອາວຸດຊະນິດໄດ້. ນອກຈາກນັ້ນ ກົມກອງພວກເຮົາກໍຖືວ່າໄດ້ ມີການບົວລະບັດພັດເຊັດ ພາຫະນະອາວຸດເປັນປະຈຳທຸກໆທິດບໍ່ໄດ້ຂາດ. ອັບເດດກ່ຽວກັບລະບົບປືນ, ລະບົບລົດ ທ້າຍເດືອນ ຖືວ່າກົມກອງພວກເຮົາກໍຍັງມີປະຕິບັດຕາມແຜນຂອງຂະແໜງເຕັກນິກ ຖືວ່າແລ່ນຍາວເນາະ. ຖືວ່າອັນນັ້ນແມ່ນທິດຊີ້ນຳວຽກງານອົບຮົມຂອງກົມກອງໃນໄລຍະຜ່ານມາ. ແລະ ກ່ຽວກັບຫ້ອງຮຽນເນາະ ຖືວ່າຂັ້ນຕອນໃນການເຮັດວຽກ ຫ້ອງຮຽນຖືວ່າພວກເຮົາແບ່ງອອກເປັນຫົກຫ້ອງ, ໜຶ່ງ ຫ້ອງປືນ, ສອງມາລະແມ່ນຫ້ອງບັນຊາ, ລະກະຫ້ອງສື່ສານ, ລະກະຫ້ອງອຸຕຸເຣດາ, ລະກະພາກສ່ວນສືບສັງເກດ RV. ໜ້າທີ່ຂອງແຕ່ລະພາກສ່ວນເນາະ ຄືພາກສ່ວນລົດບັນຊາເນາະ ຖືວ່າມີໜ້າທີ່ຮັບຂໍ້ມູນຈາກພາກສ່ວນລົດສືບສັງເກດ, ຈາກພາກສ່ວນລົດສືບສັງເກດ ແລ້ວມາຄິດໄລ່ທິດມຸມໃຫ້ກັບພາກສ່ວນລົດປືນເນາະ ແລ້ວສົ່ງໃຫ້ລົດປືນ ຖືວ່າຄິດໄລ່ແລ້ວກໍຍິງໄປໃສ່ເປົ້າໝາຍທີ່ເຮົາຕ້ອງການຍິງ. ໃນຂະບວນການຕົວຈິງເນາະ ວຽກງານຫຼັກໆແມ່ນພວກເຮົາເລັ່ງ ແລະ ສຸມໃສ່ວຽກງານອົບຮົມເປັນຫຼັກ ເປັນບັນຫາຕັດສິນ ແລະ ຊີ້ຂາດກົມກອງ. ແລະ ໃນການເຄື່ອນໄຫວນີ້ຖືວ່າເຮົາຈະມີລົດສືບສັງເກດ ແລ້ວກະມີລົດນຳທາງອອກກ່ອນເນາະ ແລ້ວຕໍ່ມາກະລົດສືບສັງເກດ ແລ້ວກະລົດປືນ, ລົດລຳລຽງ, ລົດເຄນ ແລ້ວກະລົດເຣດາອຸຕຸນິຍົມ ຕາມໆກັນ. ລົດສືບສັງເກດນີ້ມີໜ້າທີ່ຖືວ່າສືບສັງເກດເປົ້າໝາຍ ຫຼືວ່າ XE ຂອບເຂດສັດຕູຢູ່ເນາະ ແລະ ສົ່ງ XE ໃຫ້ລົດບັນຊາ ແລະ ລົດບັນຊາຈະເປັນຜູ້ຄິດໄລ່ທິດມຸມໃຫ້ກັບປືນ ສົ່ງໃຫ້ປືນ. ລົດບັນຊາຈະເປັນຜູ້ຄິດໄລ່ທິດ ຄິດໄລ່ມຸມລວງສູງເນາະ ສົ່ງໃຫ້ກັບລົດປືນ ແລ້ວລົດປືນຈະກົດໄປຕາມລົດບັນຊາຄິດໄລ່ໃຫ້ນັ້ນ ແລ້ວຍິງໄປຕາມຈຸດປະສົງຂອງລົດບັນຊາ. ໃນໄລຍະຜ່ານມາເນາະ ທາງກົມກອງພວກເຮົາເນາະ ສາມາດຕີລາຄາໄດ້ໃນການອົບຮົມຫັດແຫບ ກ່ຽວກັບຄວາມຮັບຮູ້ ຄວາມເຂົ້າໃຈຂອງອ້າຍນ້ອງພະນັກງານນັກຮົບ ທີ່ວ່າໄດ້ຮ່ວມຊ້ອມຮົບກັບ ສປ ຈີນເນາະ ຖືວ່າສາມາດບັນລຸໄດ້ 80 ເຖິງ 85 ເປີເຊັນ. ຖືວ່າກົມກອງພວກເຮົາກໍຖືວ່າມີຄວາມສາມາດຍິງເອງໄດ້ ແລ້ວກໍສາມາດນຳໃຊ້ໄດ້ເນາະ ແລະ ມີຄວາມຊຳນິຊຳນານ. ໃນທິດທາງຕໍ່ໜ້າເນາະ ກ່ຽວກັບວຽກງານອົບຮົມຫັດແຫບເນາະ ຖືວ່າຫຼັກໆກໍແມ່ນສຸມໃສ່ວຽກງານອົບຮົມ ແລ້ວກໍຮຽກຮ້ອງມາຍັງພະນັກງານນັກຮົບໃນທຸກທົ່ວກົມກອງເນາະ ຈົ່ງພ້ອມຈິດໃຈກັນເນາະ ໃນການສຸມໃສ່ຕາມແຜນການຂອງຂະແໜງອົບຮົມວາງອອກ ເປັນຕົ້ນແມ່ນຕາຕະລາງອົບຮົມເນາະ ໃຫ້ຢ່າງເຂັ້ມງວດ. ຈຸດໜັກແມ່ນເລັ່ງໃສ່ຄູອາຈານເນາະ ທີ່ຖືກແຕ່ງຕັ້ງຈາກຄະນະພັກຄະນະບັນຊາ ມອບໝາຍໜ້າທີ່ໃຫ້ສິດສອນເນາະ ທີ່ວ່າໄດ້ໄປຮ່ວມອົບຮົມນຳ ສປ ຈີນຫັ້ນ ເພື່ອມາຜັນຂະຫຍາຍໃຫ້ແກ່ອ້າຍນ້ອງກົມກອງ ໃຫ້ມີຄວາມຊຳນິຊຳນານ ແລະ ມີຄວາມຮັບປະກັນໃນຕໍ່ໜ້າໃຫ້ແກ່ຂັ້ນເທິງ. ການອົບຮົມຫັດແອບເປັນວຽກງານໜຶ່ງທີ່ສຳຄັນຄຽງຄູ່ກັບການປະຕິບັດເຈັດລະບອບ 18 ວຽກ. ຄະນະພັກຄະນະບັນຊາໄດ້ເອົາໃຈໃສ່ສຶກສາອົບຮົມພະນັກງານນັກຮົບໃຫ້ມີຄວາມຮູ້ຄວາມສາມາດ, ໂດຍລວມແລ້ວມີຜົນງານຕໍ່ການປົກປັກຮັກສາ ແລະ ສ້າງສາພັດທະນາປະເທດຊາດ, ເປັນກົມກອງທີ່ນຳໃຊ້ລະບົບວິທະຍາສາດທີ່ທັນສະໄໝເຂົ້າໃນການຄິດໄລ່ບັນຊາ. ພ້ອມກັນນັ້ນຍັງໄດ້ກໍ່ສ້າງກຳລັງປະກອບອາວຸດ, ຍຸດໂທປະກອນເຕັກນິກປືນໃຫຍ່ລູກສອນໄຟໜ້າດິນ, ກຽມພ້ອມສູ້ຮົບທຸກເວລາ, ກຽມພ້ອມປະຕິບັດທຸກຄຳສັ່ງຂອງຂັ້ນເທິງໄດ້ທຸກສະພາບການ ເມື່ອຂັ້ນເທິງມີຄວາມຮຽກຮ້ອງຕ້ອງການ. ທ່ານຜູ້ຊົມ, ການອົບຮົມຫັດແອບໃຫ້ມີຄວາມຊຳນິຊຳນານ ແລະ ຮັບຮູ້ເຂົ້າໃຈເຖິງອຸປະກອນຕ່າງໆ ມັນບໍ່ແມ່ນເລື່ອງງ່າຍ ແລະ ເຫື່ອທຸກຢາດທີ່ໄດ້ ມັນກໍບໍ່ແມ່ນຍ້ອນຄວາມອິດເມື່ອຍ, ແຕ່ວ່າໄດ້ຈາກການເສຍສະຫຼະຂອງຜູ້ຊາຍຄົນໜຶ່ງທີ່ໄດ້ຕັດສິນໃຈຕໍ່ໜ້າທີ່ວຽກງານວິຊາສະເພາະ ເພື່ອເປັນການຮັບໃຊ້ປະເທດຊາດ. ເຮົາ ພັນຕີ ໃຈແກ້ວ ແກ້ວມີໄຊ ເສນາກອງພັນນ້ອຍທີ 1 ເປັນຜູ້ຮັບຜິດຊອບຄູຝຶກພາກສະໜາມ. ວຽກງານອົບຮົມຫັດແອບແມ່ນວຽກງານໃຈກາງຂອງກົມກອງ, ກໍຄືກອງທັບປະຊາຊົນລາວຂອງພວກເຮົາ ຖືວ່າໄດ້ເອົາໃຈໃສ່ເປັນບັນຫາສຳຄັນ. ກົມກອງພວກເຮົາໄດ້ຈັດຕັ້ງກຳລັງຫັດແອບປະຈຳປີ ກໍຄືແຜນອົບຮົມປະຈຳປີຂອງແຕ່ລະປີ. ໃນນັ້ນພວກເຮົາໄດ້ແບ່ງອອກເປັນສອງໄລຍະ ຄືພາກ ທິດສະດີ ແລະ ພາກປະຕິບັດຕົວຈິງ, ຖືເອົາວຽກງານຕົວຈິງເປັນບັນຫາສຳຄັນ, ລົງໃກ້ຊິດຕິດແທດ ໃຫ້ທິດຊີ້ນຳ ແລະ ຊີ້ນຳບັນດາກົມກອງ ກໍຄືກອງພັນນ້ອຍຕ່າງໆ ໃນການຫັດແອບວິຊາສະເພາະ ຄືລູກສອນໄຟໜ້າດິນຂອງພວກເຮົາ. ວຽກງານອົບຮົມຫັດແອບແມ່ນວຽກງານໃຈກາງຂອງກົມກອງ ກໍຄືກອງທັບປະຊາຊົນລາວ ທີ່ຄະນະພັກຄະນະບັນຊາກອງພັນໃຫຍ່ 621 ໄດ້ເອົາໃຈໃສ່ເປັນບັນຫາສຳຄັນ, ເຊິ່ງໄດ້ຈັດຕັ້ງກຳລັງຫັດແອບ ກໍຄືແຜນອົບຮົມປະຈຳປີ, ໃນນັ້ນໄດ້ແບ່ງອອກເປັນສອງໄລຍະຄື ພາກທິດສະດີ ແລະ ພາກປະຕິບັດຕົວຈິງ, ຖືເອົາວຽກງານຕົວຈິງເປັນບັນຫາສຳຄັນ, ລົງໃກ້ຊິດຕິດແທດໃຫ້ທິດຊີ້ນຳ ແລະ ຊີ້ນຳບັນດາກົມກອງ ກໍຄືກອງພັນນ້ອຍຕ່າງໆ ໃນການຫັດແອບວິຊາສະເພາະ ກໍຄືລູກສອນໄຟໜ້າດິນ. ວຽກງານອົບຮົມຫັດແອບ ຖືວ່າເປັນວຽກງານໜຶ່ງທີ່ຮັບປະກັນໃຫ້ກັບສູ້ລົບຂອງກົມກອງ, ເຮັດໃຫ້ກົມກອງມີຄວາມສະຫງົບບົນພື້ນຖານ, ຖືເອົາວຽກງານນີ້ເປັນໃຈກາງ, ເລັງໃສ່ຄຸນນະພາບເປັນບັນຫາສຳຄັນ, ປະລິມານມານຳຫຼັງ. ອີກບັນຫາໜຶ່ງ ຖືວ່າວຽກງານອົບຮົມຫັດແອບພວກເຮົາ, ປີໃດພວກເຮົາກໍໄດ້ຈັດຕັ້ງຫັດແອບວິຊາສະເພາະ, ໂດຍສະເພາະແມ່ນກຳລັງໄຟໜ້າດິນຂອງພວກເຮົາ ເປັນບັນຫາໜຶ່ງທີ່ວ່າສຳຄັນ ເພື່ອຮັບປະກັນໃຫ້ກຳລັງທະຫານຮາບທີ່ຢູ່ແນວໜ້າ ເຮັດສຳເລັດໜ້າທີ່ທີ່ຂັ້ນເທິງມອບໝາຍໃຫ້. ເຊິ່ງການອົບຮົມຫັດແອບປືນໃຫຍ່ລູກສອນໄຟໜ້າດິນ SR5 ແຕ່ລະຄັ້ງປະກອບມີລົດບັນຊາ, ສະໜາມປືນຈໍ, ຍົນບໍ່ມີຄົນຂັບ, ລົດສືບສັງເກດ, ລົດເຊື່ອມຕໍ່ ແລະ ລົດອຸຕຸ. ສຳລັບລົດກອງບັນຊາກອງພັນ ແມ່ນເຮັດໜ້າທີ່ຮັບສົ່ງຂໍ້ມູນໃຫ້ແກ່ພາກສ່ວນປືນ, ໂດຣນ, ຍົນບໍ່ມີຄົນຂັບ, ລົດ RV, ສືບສັງເກດ, ທຸກພາກສ່ວນກ່ອນຈະອອກເຄື່ອນທັບແມ່ນຂຶ້ນກັບລົດບັນຊາ. ເຮົາຖືວ່າຮ້ອຍເອກ ພຸດທະຈອນ ໄຊຍະລາດ ຫົວໜ້າການທະຫານກອງຮ້ອຍ, ຖືວ່າລົດພວກເຮົານີ້ ຖືວ່າເປັນລົດບັນຊາກອງພັນ. ຕົວນີ້ລະແມ່ນພວກເຮົາໄດ້ຮັບສົ່ງຂໍ້ມູນໃຫ້ແກ່ພາກສ່ວນປືນເນາະ, ແລ້ວກໍມີພາກສ່ວນໂດຣນ ຍົນບໍ່ມີຄົນຂັບເນາະ, ແລ້ວກໍລົດ RV ສືບສັງເກດເນາະ, ແລ້ວກໍຖືວ່າລົດພວກເຮົານີ້ ລະແມ່ນຖືວ່າທຸກພາກສ່ວນເນາະ ກ່ອນຊິອອກເຄື່ອນທັບໄດ້ ລະແມ່ນຂຶ້ນກັບພວກເຮົານີ້ເນາະ ເປັນຜູ້ບັນຊາ ຖືວ່າສັ່ງຍິງໂດຍກົງເນາະ. ແລ້ວຖືວ່າການນຳໃຊ້ຈັກແຕ່ລະພາກສ່ວນເນາະ ຖືວ່າມັນກະມີຢູ່ພາກສ່ວນໂດຣນເນາະ ຈຸດໜັກລະແມ່ນຍົນບໍ່ມີຄົນຂັບເນາະ. ພາກສ່ວນນີ້ລະແມ່ນຖືວ່າຮັບປະກັນໃຫ້ແກ່ການຊ້ອມລົບພວກເຮົານີ້ເນາະ. ເພາະວ່າຫຍັງ ຖືວ່າໂດຣນນີ້ ຖືວ່າມັນຈະບິນຂຶ້ນເນາະ, ຖືວ່າໃຊ້ຍົນບໍ່ມີຄົນຂັບນີ້ບິນຂຶ້ນສືບສັງເກດຈຸດແຕກຂອງລູກປືນເນາະ. ຖ້າວ່າພວກເຮົາບໍ່ມີໂດຣນນີ້ ລະແມ່ນຖືວ່າທຸກພາກສ່ວນແມ່ນນຳໃຊ້ບໍ່ໄດ້ເນາະ ພາກສ່ວນນີ້. ແລ້ວຕໍ່ມານີ້ເນາະ ກໍຍັງມີລົດສືບສັງເກດເນາະ, ໂຕນີ້ລະແມ່ນພວກເຮົາກໍໄດ້ນຳໃຊ້ຈັກເນາະ 2000G ເນາະ ໄດ້ນຳໃຊ້. ແລ້ວຖືວ່າຂຶ້ນປ້ອມເນາະ, ໂຕນີ້ແມ່ນຖ້າວ່າໂດຣນ ຖືວ່າສືບສັງເກດພວກເຮົາບໍ່ໄດ້ ລະແມ່ນນຳໃຊ້ລົດ RV ນີ້ສືບສັງເກດ ຖືວ່າສົ່ງເນາະ ຂໍ້ມູນຈຸດແຕກ ຖືວ່າໃຫ້ພວກເຮົາ. ລົດ RV ສືບສັງເກດແມ່ນເຮັດໜ້າທີ່ສ້າງຈຸດທີ່ໝາຍໃຫ້ພາກສ່ວນລົດຕູ້ບັນຊາຮັບປະກັນໃນເວລາສູ້ຮົບ, ຈັບຈຸດທີ່ໝາຍ, ຈັບຈຸດແຕກ ແລະ ສົ່ງໃຫ້ພາກສ່ວນລົດຕູ້ບັນຊາໃນການແປງຍິງ ຫຼື ຮັບປະກັນໃນການຍິງເພື່ອຮັບປະກັນໃນການສູ້ຮົບ. ເຮົາຮ້ອຍເອກ ຊື່ວາສະລິນ ພະນົງສິດ, ເຮົາໄດ້ຮັບໜ້າທີ່ຈາກຄະນະພັກຄະນະບັນຊາກອງພັນໃຫຍ່ 621 ກໍຄືພາກສ່ວນ SR5 ເນາະ. ມື້ນີ້ແມ່ນເຮົາໄດ້ມາເຮັດກ່ຽວກັບລົດ RV. ສ່ວນວ່າລົດ RV ຂອງພວກເຮົາແມ່ນມີໜ້າທີ່ກ່ຽວກັບ ອັນທີໜຶ່ງກໍຄືເຮັດໜ້າທີ່ສ້າງຈຸດທີ່ໝາຍໃຫ້ພາກສ່ວນລົດຕູ້ບັນຊາຂອງກອງພັນ ຮັບປະກັນໃນເວລາສູ້ຮົບ. ສອງກໍຄື ຈັບຈຸດທີ່ໝາຍ, ຈັບຈຸດແຕກ ແລະ ສົ່ງໃຫ້ພາກສ່ວນລົດຕູ້ບັນຊາໃນການແປງຍິງ ຫຼື ຮັບປະກັນໃນການຍິງ ເພື່ອຮັບປະກັນໃນການສູ້ຮົບ. ສ່ວນວ່າຫຼັກໆເນາະ ລົດໂຕນີ້ຈະມີປະກອບມີ ໂຕນີ້ຈະແມ່ນເປັນກ້ອງສ່ອງເນາະ ກ່ຽວກັບການແທກຈັບໄລຍະ ຫຼືວ່າສ້າງຈຸດທີ່ໝາຍ, ສ້າງຈຸດແຕກ ແລະ ສົ່ງເຂົ້າມາຫາລົດໂຕນີ້ ແລ້ວກໍສົ່ງຕໍ່ໃຫ້ພາກສ່ວນລົດ ຜູ້ບັນຊາ ແລະ ຄິດໄລ່ ແລະ ກະປະເມີນຜົນ. ເວົ້າລວມແລ້ວ, ກອງພັນໃຫຍ່ 621 ປືນໃຫຍ່ລູກສອນໄຟໜ້າດິນ ແມ່ນກົມກອງກຳລັງໄຟຊ່ວຍໜູນກຳລັງທະຫານຮາບໃນການເຮັດໜ້າທີ່ສູ້ຮົບ, ປົກປັກຮັກສາ ແລະ ສ້າງສາພັດທະນາປະເທດຊາດ. ຄະນະພັກຄະນະບັນຊາໄດ້ສຸມໃສ່ປະຕິບັດວຽກງານຮັບປະກັນ ເຮັດໃຫ້ສະພາບມີຄວາມສະຫງົບ, ກຽມພ້ອມສູ້ຮົບ, ສຶກສາອົບຮົມໃຫ້ພະນັກງານນັກຮົບມີແນວຄິດການເມືອງໜັກແໜ້ນ, ມີຄຸນສົມບັດສິນທຳປະຕິວັດ, ກຳແໜ້ນແນວທາງນະໂຍບາຍຂອງພັກ, ຂໍ້ກຳນົດກົດລະບຽບຂອງກອງທັບຢ່າງເຂັ້ມງວດ, ຍົກສູງວຽກງານການອົບຮົມຫັດແອບການເມືອງການທະຫານ, ພະລາທິການເຕັກນິກການທະຫານ ແລະ ເຫຼົ່າຮົບວິຊາສະເພາະໃຫ້ມີຄວາມຊຳນິຊຳນານ, ໂດຍເນັ້ນໜັກໃສ່ການອົບຮົມຫັດແອບເປັນປະຈຳ ໃຫ້ພະນັກງານນັກຮົບມີຄວາມຊຳນິຊຳນານ, ສາມາດຊີ້ຈຸດພິກັດ ແລະ ວາງເປົ້າໝາຍທີ່ແມ່ນຍຳໄດ້ 100 ສ່ວນຮ້ອຍ. ແລະ ນີ້ກໍເປັນຈະຫຼວດຫຼາຍລຳກ້ອງຂອງປະເທດຈີນນະຄັບ SR-5 ນັ້ນເອງ ທີ່ປະຈຳການໃນກອງທັບຂອງ ສປປ ລາວ ມີຢູ່ 12 ຄັນລົດດ້ວຍກັນນະຄັບຜົມ. ສຳລັບເຈົ້າ SR-5 ນະຄັບຜົມ ມັນສາມາດຍິງໄກສູງສຸດນະຄັບຜົມ ກໍຄື 70 ກິໂລເມດນະຄັບ ແຕ່ວ່າລູກກະສຸນຕ້ອງເປັນຂະໜາດ 220 ມິນລີເມດນັ້ນເອງນະຄັບຜົມ. ເພາະວ່າມັນຕິດຕັ້ງໄດ້ສອງລະບົບດ້ວຍກັນນະຄັບຜົມ ກໍຄືກະສຸນຂະໜາດ 122 ມິນລີເມດນະຄັບຜົມ ຍິງໄກສຸດເຖິງ 40 ກິໂລເມດນັ້ນເອງ. ສຳລັບລະບົບທີສອງກໍຄືຂະໜາດ 220 ມິນລີເມດ ຍິງໄກສຸດເຖິງ 70 ກິໂລເມດນະ. ໃນອະນາຄົດນະຄັບຜົມ ຕ້ອມເຊື່ອວ່າກອງທັບຂອງ ສປປ ລາວ ເອງນະ ຍັງຈະຊື້ອາວຸດເຂົ້າມາໃໝ່ຢູ່ນະຄັບຜົມ ເພາະວ່າລຸ້ນ SR-5 ນີ້ມັນກໍເກົ່າໄປແລ້ວນະຄັບຜົມ ການຍິງອະໄລມັນກໍໄມ່ແມ່ນຍຳເທົ່າໄຫຼ່ນະຄັບ. ນີ້ນະຄັບຜົມນະ ກໍເປັນການຝຶກຂອງທະຫານຂອງ ສປປ ລາວ ເອງນະຄັບຜົມ ກໍເປັນການກຽມພ້ອມນະຄັບຜົມນະ ອາວຸດຕ່າງໆນະຄັບຜົມ ກ່ອນທີ່ຈະມາໃຊ້ງານໄດ້ຈິງ. ແລະ ນີ້ກໍເປັນການຝຶກຂອງທະຫານຂອງ ສປປ ລາວ ນະຄັບຜົມ ກໍຖືວ່າເປັນການກຽມຄວາມພ້ອມນະຄັບຜົມນະ ພ້ອມທຸກສະຖານະການນັ້ນເອງນະຄັບ. ກໍນຳຈະຫຼວດຫຼາຍລຳກ້ອງມານະຄັບຜົມ ມາຍິງນະຄັບ ຍິງກໍຍິງລູກກະສຸນຈິງນະຄັບຜົມນະ. ໂອ້ ກໍຖືວ່າເປັນການຝຶກນະຄັບຜົມ ໃຫ້ຊິນກັບອາວຸດທີ່ມີນະຄັບ. ສຳລັບຄລິບນີ້ຕ້ອມກໍຈະຂໍຈົບຄລິບໄປພຽງເທົ່ານີ້ນະຄັບຜົມ. ຖ້າພີ່ໆ FC ຄົນໃດທີ່ຊື່ນຊອບໃນການນຳສະເໜີຂອງເຮົາ ກໍຝາກກົດ Subscribe ກົດໄລ ກົດແຊເດີ ເພື່ອເປັນກຳລັງໃຈໃຫ້ເຮົາທຳຄລິບຕໍ່ໄປ. ສຳລັບຄລິບນີ້ກໍສະຫວັດດີຄັບ.